ሐዚ ለ እቲ መልሰ መጸነኹ። ራእየ ዮሐንስ ምዕራፍ 21 በእንተ ሰማይ ሐዲስ ወምድር ሐዳስ ይብል። ወእምዝ ርኢኩ ሰማየ ሐዲሰ ወምድረ ሐዳሰ እስመ ሰሰለ ሰማይ ቀዳማዊ ወምድርኒ ቀዳማዊት ወባሕርኒ ተስዕረት እንከ። ወለሀገርኒ ቅድስት ሐዳስ ኢየሩሳሌም ርኢክዋ ወረደት እምሰማይ እምኀበ እግዚአብሔር ወድልውት ይእቲ ከመ መርዓት ስርጉት ለምታ። ወሰማዕኩ ቃለ ዐቢየ እምሰማይ ዘይብል ናሁ ቅድሳቱ ለእግዚአብሔር ምስለ እጓለ እመሕያው ኀደረት ምስሌሆሙ እሙንቱኒ ይከውንዎ ሕዝቦ ወውእቱኒ ይከውኖሙ አምላኮሙ ወይሄሉ እግዚአብሔር ምስሌሆሙ ወያሴስል አንብዐ እምአዕይንቲሆሙ ወአልቦ እንከ ሞት ወኢላህ ወኢገዐር ወኢሕማም አልቦ እንከ እስመ ኀለፈ ዘቀዳሚ ሥርዓት ወናሁ ተሐደሰ ኩሉ። ወይቤ ዘይነብር ዲበ መንበሩ ናሁ እገብር ኩሎ ሐዲሰ ወይቤለኒ ጸሐፍ እስመ ዝንቱ ቃል እሙን ዘበጽድቅ ይከውን። አነ ውእቱ አልፋ ወኦ ወአነ ቀዳማዊ ወአነ ደኃራዊ። ወአንሰ ለዘጸምአ እሁቦ ይስተይ እምነቅዐ ማየ ሕይወት በከንቱ። ወዘሰ ሞአ ይወርሶ ለዝንቱ ወእከውኖ ሎቱ አምላከ ወውእቱኒ ይከውነኒ ወልደ። ወእለሰ ይፈርህዎ እንዘ ኢየአምኑ ወያጌምኑ ሥጋሆሙ ወይቀትሉ ወይዜምዉ ወይገብሩ ሥራየ ወያመልኩ አማልክተ ወኩሎ ሐሰተ ይከውን ምንዳቤሆሙ ገሃነም ዘእሳት ወተይ ወዝንቱ ውእቱ ዳግም ሞት። በእንተ ሐዳስ ሀገር። ወመጽአ አሐዱ እምነ እልክቱ ሰብዐቱ መላእክት እለ ይጸውሩ ሰብዐተ ጽዋዓተ እለ ምሉኣን ሰብዐተ መቅሠፍታተ ደኃርያተ ወተናገረ ምስሌየ ወይቤለኒ ነዓ አርእየከሃ ለመርዓት ለብእሲተ በግዑ። ለመርዓት ለብእሲተ በግዑ። ወወሰደኒ መንፈስ ውስተ ደብር ዐባይ ወነዋኅ ወአርአየኒሃ ለሀገር ቅድስት ኢየሩሳሌም እንተ ትወርድ እምሰማይ እምኀበ እግዚአብሔር። ወስብሐት ለእግዚአብሔር ላዕሌሃ ወከዋክብቲሃኒ ይመስሉ ከመ ዕንቍ ክቡር ወጽዕዱት ይእቲ ከመ ባሕር ወዐባይ አረፍታ ወነዋኅ ጥቅማ። ወባቲ 12 አናቅጽ ወውስተ አናቅጺሃ 12 መላእክት ወጽሑፋን አስማት ዘ12 ሕዝበ እስራኤል። ወውስተ አናቅጺሃ ጽባሐውያን ሠለስቱ ወውስተ አናቅጽ ዐረባውያን ሠለስቱ ወውስተ አናቅጽ ሰሜናውያን ሠለስቱ ወውስተ አናቅጽ ደቡባውያን ሠለስቱ። 12 መሠረታቲሃ ለአረፍተ ሀገራ ወጽሑፍ ውስቴቶን አስማተ 12 ሐዋርያተ በግዑ። ወዝክቱ ዘይትናገር ምስሌየ ይጸውር ኅለተ ወርቅ በዘቦቱ ይሜጥና ለይእቲ ሀገር ወለአናቅጺሃ ወለአረፋቲሃ። ወርብዕት ይእቲ ሀገር በአምጣነ ኑኃ ወግርማ ወመጠና ለይእቲ ሀገር በውእቱ ኅለት ወኮነ አምጣኒሃ 1200 ኑኃ ወግርማ ወቆማኒ ዕሩይ። ወእምዝ መጠነ አረፋቲሃ 144 በእመተ ሰብእ ዘውእቱ አሐዱ በእመተ መልአክ። ወውስተ ርእሰ አረፍታ ለይእቲ ሀገር በዕንቈ ኢያሰጲድ ወበያክንት ወበመረግድ ወትመስል ከመ ዘበወርቅ ንጹሕ ግብረታ። ወመሠረተ አረፍታ ከመ ማኅው ጻዕዳ ስርጉት በኩሉ ዕንቍ ክቡር። ወቀዳሚት መሠረት በኢያሰጲድ ወካልእት በሰንፔር ወሣልስት በኬልቄዶን ወራብዒት በዘመረግድ ወኃምስት በሰርዶንክስ ወሳድስት በሰርዲዮን ወሳብዒት በክርስቲሎቤ ወሳምንት በቢረሌ ወታስዒት በወራውሬ ወዐሥርት በክርስጵራስስ ወእንተ 11 በያክንት ወእንተ 12 በአሜቴስጢኖስ። ወዴዴያቲሃኒ 12 በ12 ባሕርይ ወለለ አሐቲ ዴዴ አሐቲ ባሕርይ። ወጸጉረ ሀገራ ከመ ወርቅ ንጹሕ ወያጸድል እንተ ውስጣ ከመ ማኅው። ወኢርኢኩ ጽርሐ እንተ ከማሃ እስመ እግዚአብሔር ዘኩሎ ይመልክ ውእቱ ጽርሓ ወበግዑ። ሀገራሰ ኢትፈቅድ ፀሐየ ወኢወርኀ ከመ ያብርሁ ላቲ እስመ ብርሃነ እግዚአብሔር ያበርህ ላቲ ወማኅቶታ ውእቱ በግዑ። ወየሐውሩ አሕዛብ በብርሃነ ዚአሃ ወነገሥተ ምድርኒ ያመጽኡ ክብሮሙ ውስቴታ። ወኢይትዐጸዉ አናቅጺሃ መዓልተ ወሌሊተ እስመ አልባቲ ሌሊት። ወአሕዛብኒ ያመጽኡ ክብሮሙ ወስብሐቲሆሙ ውስቴታ። ወኢይበውእ ውስቴታ ኩሉ ዘርኩስ ወዘይገብር ግማኔ ወሐሰተ ወዘኢኮነ ጽሑፈ ውስተ መጽሐፈ ሕይወት ዘበግዑ። Share, like, subscribe ምባል ኣይንረስዕ።